ମତେ ବହୁତ ଜୋର ସେ ଝାଡ଼ା ଲାଗଲା ନା, ମୁଇଁ ଡବା ନୁରି ନୁରି ହାରି ଗଲି ନା, କେନେ ପାଇମି କହ ତ? ଇଏ ମତେ ଡବା ନୁରବାକେ ପଡ଼ବା। ଏ କେନ୍ କେନ୍ ମିଲବା ୟାର, ମୁଇଁ ନୁରି ନୁରି ହାରି ଗଲି ନା। ଏଇଠି ପାଏନ୍ ଅଛି। ମୁଇଁ ଯାଏସି କଲେ କଲେ ଛୁଚି ଦେମି। No, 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 no. ଇ ଗାଁ ଗହଲି ନେ ବି ଝାଡ଼ା ବସବାଟା ଏତେ ପ୍ରୋବ୍ଲେମ୍ ହଉଛେ ଯେ କହେଲେ ସରନି। ଚଲୋ, ଚଲୋ ବା। ଏ, ଇଆଡ଼େ ଦେଖ। ବଲାଙ୍ଗୀର ପିଲା ଯେ ତୁଇ ଇନେକେ ଭାଉ ଦେଖି ଯାଉଛୁ। ଯାହା ପାରଲେ ତାହାକେ ବାଟେ ହାଁ? ରହ, ଏଟା ଆମର ଗୁରୁ ଭାଇ ଅଛନ୍, ଇଆଡ଼େ ତତେ ଦେଖବେ ରହ। ଲୁଙ୍ଗି ମ୍ୟାନ୍ ମତେ ମଜା। ଲୁଙ୍ଗି ମ୍ୟାନ୍ ମତେ ମଜା। ଝାଡ଼ା ବସଲା ବେଲେ ବି କିଏ ଡାକସି ୟାର, ଶାନ୍ତି ସେ ବସେ ବି ନି ଦବାର। ଇଆଡ଼େ ଯିବ ରେ, ଇଆଡ଼େ କେନ୍ତା ହଉଛୁ, ପଲେଇ ଯାଉଥିଲି ନା। ଚଲବା, ଚଲବା, ଏଠି ପଡ଼ି। Oh no! ଟିକେ ସାଇଡ୍ ହୁଅ ତ ଭାଇମାନେ, ଟିକେ ସାଇଡ୍ ହୁଅ ତ। କିଏ ମତେ କିଏ ରେ? ଦେଖିନି ପାର ମଲ୍ଲୁ। ତୁଇ ଗୁଟେ ଅଜବ ଲୋକ୍ ୟାର। ମୁଇଁ ଝାଡ଼ା ବସୁଥିନି ୟାର, ଏନ୍ତା ଟାଇମ୍ କେ ଡାକି ଦେଲୁ, ମୁଇଁ ଛୁଚି ବି ନାଇଁ ପାରନି ୟାର, ପଳେଇ ଆସିଲି। Oh no! ଭାଗ ରେ, ଇଟାକେ ତ ଛି ଦେଲା କେ ଉଡ଼ି ଗଲା, ଆମେ କେନ୍ତା ହେମା ରେ ଭାଗ। ଏ ସିଲେ ଭାଗ ରେ, ମୁଇଁ ଯେ ଭାଗିଆନେ କାଁ କରୁছ ରେ? ବେଟେ, ପଲଛ, କେତେ ଦୂର ଯିବ ନାଇଁ ଦେଖୁଛେ କେଁ, ହେଁ? No, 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 no. Any time ଖୁଲି ଯାଉଛେ, ଲୁଙ୍ଗି ମ୍ୟାନ୍ ବୋଲି କାଁ ହେଲା କହବ? ଇତାକେ ଶୁନ ପିଟି ଦେଲ, ଇତାକେ ପିଟି କରି ଦେଖା ହୋ। ଯା। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଏ ଯା। ଏ ବୁଆ, ଏ ଯା ରେ ବୁଆ। ଆରେ ମୁଇଁ ଯିମି। No, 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 no. Lungi man ଏ ବୁଆ ହେଲେ କାଁ କରି? ଇ ମାନେ ତ ମତେ ସବୁ ପିଟି ଦେଲେ ନ। ଏରେ ବଚା ରେ। ଚାଲିଛି ଏଇଟା। ଏଟା ଦେଖୁଛ କେଁ, ଲୁଙ୍ଗି ମ୍ୟାନ୍ ଆଇକରି ସବକେ ଏଟା ପିଟି ଦେଇଛେ ଯେ। ଆର୍ ମତେ ବଞ୍ଚାଲା ଆଇଛେ। ଇ ଭିଡିଓ ଥି ଲୁଙ୍ଗି ମ୍ୟାନ୍ କେନ୍ ଆଡୁ ଆସଲା ୟାର? କେ ଜାନଛେ, ମୁଇଁ ତ ହେନା ଥିନି, ମତେ ବାନ୍ଧି ଦେଇଥିଲେ। ଲୁଙ୍ଗି ମ୍ୟାନ୍ ମତେ ବଞ୍ଚା ହୋ ବୋଲେ ତ ବୋଲେ, ସତେ ବୋଲେ ଲୁଙ୍ଗି ମ୍ୟାନ୍ ଆସେ ବୋଲେ ମୁଇଁ କାଏଁ ଜାନିମି, ମୁଇଁ ଡାକି ଦେମି, ଲୁଙ୍ଗି ମ୍ୟାନ୍ ମତେ ବଞ୍ଚା ହୋ ବୋଲେ କରି। ଠିକ୍ ଅଛେ, ରହ, ମୁଇଁ ଦେଖୁଛେ ହେଲା। ହଁ। ଏ, କାଣା ଚାଲିଛେ ଇଟା? ଏ ମାମୁ, ଉଠ, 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 ଉଠ। ଉଠ ସବୁ, ଏ, ଉଠ। କିଏ ବେ ତୁଇ? ହାଁ? ମୁଇଁ ଲୁଙ୍ଗି ମ୍ୟାନ୍ ଆଜ୍ଞା। ବଚାବାର୍ ଲାଗି ଆସିଥିନି। ଆରେ ମତେ ଦୁର୍କୁଟା କରି ପିଟି ଦେଲେ। ଶଲା, ଇନ ସୁଟିଂ ଚାଲିଛେ ଆର୍ ତୁଇ ଇନ ଲୁଙ୍ଗି ମ୍ୟାନ୍ ବନି ଆଇଛୁ। ହାଁ? କିଏ ମତେ ଡାକଲା ଯେ ତ ମୁଇଁ ଲୁଙ୍ଗି ମ୍ୟାନ୍ ପଲେଇ ଆସନି। କ୍ୟାମେରା ହେଆଡ଼େ ରଖା ହେଇଛେ, ଦେଖ। ଏ!